ବର୍ଷାରେ ବୁଡ଼ିଗଲା ଚାଷ୍, ବଢ଼ଲା ଚାଷୀର ଦୁର୍ଦ୍ଦଶା। ଲଗାତାର ବର୍ଷାରେ ସୁବର୍ଣ୍ଣପୁର ଜିଲ୍ଲା ବିନକା ତହସିଲର ପରିସ୍ଥିତି ଇହାଚିନ୍ ପୂରାପୂରି ସାଂଘାତିକ। କଇନ୍ତରା ପଞ୍ଚାୟତର ବାଞ୍ଜିପାଲିରେ ଶହ ଶହ ଏକର ଚାଷ୍ ଜମିନ୍ ଇହାଚିନ୍ ପାଏନ୍ ଥି ବୁଡ଼ି ଯାଇଛେ। ଖେତ୍ମାନକେ ପହ୍ଲା ପକା ଯାଇଥିବାର ବେଲକେ ଇହାଦେ ରୁହା ବେହିଡ଼ା ଟାଇମ୍। ଖେତ୍ ଭିତରେ 8ନୁ 10 ଦିନ ହେଲାନ ପାଏନ୍ ଥିବାର ଲାଗି ସବୁ ପହ୍ଲା ଖରାପ ହେଇଯାଇଛେ। ସେନ୍ତା ରାସ୍ତାରେ 25 ଫୁଟର ଘାଇ ଲାଗି ଭିଲ୍ ଖେତେ ବାଏଲ୍ ଚପରି ଯାଇଛେ। ଲାଗବାଗ କରି କରି ଚାଷ୍ କରିଥିବା ଚାଷୀ ଇହାଦେ ପୂରାପୂରି ଟେନସନରେ। ହଁ। ଲାଗ ଲୁଗା କରିକିରି ଚାଷ୍ କରିଛୁଁ, ମୁଇଁ ଭାଗ ଚାଷୀ ହେ। ହଁ। ଲାଗ ଲୁଗା କରିକିରି ଚାଷ୍ କରିଛୁଁ। ହଁ। ସବୁ କ୍ଷତି ହେଇଗଲାନ ଧାନ୍। ହଁ, ସବୁ କ୍ଷତି। ସବୁ କ୍ଷତି, ବୁଡ଼ି ବୁଡ଼ାକି ସବୁ କୁହିଗଲାନ। ସରକାର କିଛି ଦୃଷ୍ଟି ଦେବେ ଏ ପ୍ରତି, ନାଇଁ ହୁଏ, ଏଟା କୁହିଗଲାନ, ସବୁ ଧାନ୍ ମାନେ କୁହିଗଲାନ। ଯାହା ବି ପହ୍ଲା ଜଗେଇଥିଲୁ, ସବୁ ଜାଗାର ପାଏନ୍ ବର୍ଷା ଲାଗି ସବୁ ଜାଗାର ମାଟି, ସବୁ ମାଟି ପକେଇକିରି ସବୁ ଜାଗାର ଆମର କ୍ଷତି ହେଇଛେ। ଯେନ୍ଟା ଶହେ ଶହେ ଏକର ହଉଛେ, ଆମର ଯେନ୍ଟା ହଉଥିଲା, ସେଟା କ୍ଷତି ହେଇଯାଇଛେ। ଆରୁ ଆମେ ତ ଯାହା ବି ଧାନ୍ ବି କିଣିକିରି ଆମେ ଯାହା ବି ଜଗେଇଥିଲୁ, ସେଟା ବି ଆମେ ତ ଇହାନି ଆର୍ କିଛି ନା କରିପାରୁ। ଆମେ ତ ଯାହା ବି ଧାନ୍ ଘିନିକିରି କରିଥିଲୁ, ସେ ଧାନ୍ ତ ଆମେ ତ ଇହାନି କିଣିକିରି ବି କିଛି କରି ନା ପାରୁ। ଆମେ ତ ଇହାନି ଭାଗ ଚାଷୀ। ଆରୁ ଯେନ୍ଟା ବି ହଉଛେ, ଆମେ ଯେନୁ ଜାଣା ବି କରିକି ଥିଲୁ, ଆମର୍ ଦାବିଟା ହଉଛେ, ଆମର୍ କ୍ଷତିପୂରଣଟା ସେମାନେ ଦଉନ୍।